MC มาอินเทอร์วิวด้วยอ่ะบ่เนาะอดิก็บ่ก็โหบ่นุปัญญาตมะဖြစ်တဲ့အတွက်ဒီဦးလေးရဲ့ကျိုးစားအထောက်မှုတွေအန်တီပေါ်ထားတဲ့ချစ်ချင်းမြတ်တာတွေပေါ့လေအဲ့ဒါတော့လေးစားလို့အန်နုပညာတမချင်းချင်းလာပြီးတော့တက်နိုင်တယ်လောက်ပေါ့လေဟာစိတ်တက်ကြရရှူဖွာရန်ကန်ကောင်းတာ ကံကောင်းတဲ့အမျိုးသမီးတွေမှာအဖွားပါတယ်အသက်ကြီးလာတယ်များချစ်ချင်းမြတ်တာတရားထဲတန်ရောစင်နေတနာကျင်တာမှုတွေငဲညာမှုတွေလည်းဘဝဆိုတော့တက်မတက်သွားတာဆိုတော့လေအဲ့ဒါလေးကိုတော့သဘောကျတယ် MC มาဖြစ်တဲ့အတွက်ဒီဦးလေးရဲ့ကျိုးစားအထောက်မှုတွေပြီးတော့အန်တီပေါ်ထားတဲ့ချစ်ချင်းမြတ်တာတွေပေါ့လေအဲ့ဒါတော့လေးစားလို့အန်ပြည့်သမားချင်းချင်းလာပြီးတော့တက်နိုင်ကြလောက်ပေါ့လေအဲ့လိုမျိုးပေါ့ဇကားပြောတတ်တယ်ပြောနိုင်တယ်သူကအခုထိချောတော့မဲ့နော်အင်းအငိမ့်အငိမ့်ကလားဆိုတော့အယုံမင်းသမီးလေးအယုံမင်းသမီးမန္တရာပေါင်း มันนี่เป็นอะไรจังซิตะมี้แหละมันลีตูโอ้เป็นมันนี่ล่ะฮัลโหลสัจจะเตยาพะยานะมันลีตาอืมแม่မျိုးนี่สิเลยสมุทรตาตู้เนี่ยกูวงกวยอ๋อล่ะอ๋อเนาะเข้าใจเนาะโอเคตู้เนี่ยกูวงกวยมุตตาเลยมุตตานี้โหลมุตตานี้โหลตะมี้อ่ะแหละมันนี่อ่ะพะยาอีตูอ๋อเออ จี้ๆๆบูล่ะอืมโกรันอ่ะแลนุพญาตมะโจ้ซ้าနေတယ်ဟုတ်ပါဘူးဘာလို့နุพญาတမတမဲ့ဘာလို့ဆိုတော့ဒီဇနီးတွေတစ်ဖက်ကလည်းလူမျိုးနှစ်ပေါင်းမဲ့မဆန်လေအရာလည်းဟောတယ်ကိုလုံးချင်တဲ့လုပ်တယ်မလုပ်ရဘူးဘောနော်ဟုတ်တော့ဖြင်းစားပြီးတော့ဒါပေမဲ့သူကျမ်းမာရင်မကောင်းတဲ့လူတယောက်ခံနေရတဲ့လုံးချင်တဲ့အချိန်ပြည့်လုပ်လို့မရဘူးသူတို့ဘာလို့လဲလို့ ဖြည်းဖြည်းဖြည်းချင်းတော့စုတာပေါ့တနေ့ရှင်ကငါလုံနိုင်တဲ့ရှင်ကငါလုံမယ်ငါအောင်မြင်အောင်ပြဝဲလုံမယ်ဆိုတဲ့အတွေ့အငဲလည်းမသက်ရှိတယ်ငါမသေးတဲ့တနေ့ငါပြဝဲလုံမယ်ဆိုတဲ့အဲ့ရှိမဲချက်ကိုဒါကြီးလိုက်လို့ကနာလူပညာဆိုတာကဘုံထိုးတက်သွားမှာမဟုတ်ဘူးဖြည်းဖြည်းချင်းတက်အောင်မမလို့ကျင်းဟုတ်တယ်ဟုတ်တယ်ကိုကလည်းလူပညာသမားပဲငါကိုယ်ကငါးတဲ့နှစ်တည်းပကြီးဆွဲစား
်ဝါသနာပေါ့ဝါသနာတော့9နာရီနဲ့ပါတာလေမင်းက2ယောက်တည်းရှိတာလေအေးပါသားသမီးတွေကအိမ်တော်ကြအဝေးတွေရောက်နေကြတဲ့ခါကျပို့တယ်ပို့တယ်ခါကျသူ့ဝင်တယ်တောက်ရှောင်းဘဘပဲလောက်တာလေညညာဆိုလို့ကျကောင်းကောင်းမအိပ်ရဘူးစီပန်တီးပေါ့ညဆိုတီးတီးရနှခါထပေါက်တဲရဘဘအဲ့လိုမျိုးဒါပေမဲ့သူ့ဘောတစ္ဆာမပြတ်ဘူးအဲ့ဒါညင်းညူလည်းမရှိဘူးအဲ့အဲ့ဒါပဲသူတော့သိတယ်ဒါကြောင့်မလဲမင်းကပြောတာပြောပါလားနောက်ဘဝရှိရင်တော့ထပ်ဆုံးနေတယ်လို့ပြောတာလေအဲ့ဒါပြောတာပေါ့အသက်ကြီးလာရတယ်များချစ်ချင်းမြတ်တာတရားထဲတန်ရောစင်နေအာတနာကျင်နာမှုတွေငင်းညာမှုတွေ ਨੇ ဘဝဆိုတက်မတက်သွားရတာဆိုတော့လေအဲ့ဒါလေးကိုတော့သဘောကျတယ်ပြီးတော့အနုပညာသမားလည်းဖြစ်နေရပါတော့ဘုရုအနုပညာသမားတွေကအဲအောင်မြင်မှုအတွက်အများကြီးစူးစမ်းသလိုဒီအောင်မြင်မှုကိုတရှိဖို့အတွက်လည်းအများကြီးစူးစမ်းရတယ်ဆိုတော့ပြီးတော့အရင်လည်းခက်ခဲပါတယ်အနုပညာသမားတွေရဲ့ဘဝကလေအဲ့တည်းလည်းဟုတ်နားလေတယ်ကိုချင်းစားတယ်ပေါ့လူပညာကြီးမတူဘူးဘိုးကြတဲ့တယောက်စာဒီဦးတို့ကြတော့လေဒါကဟိုပကြီးနုပညာပေါ့နော်ဒါမဲ့လည်းအနုပညာရံဝင်နေရပဲဖြစ်တဲ့အတွက်လာပြီးတော့အပေးစကားပြောတာပါဟုတ်ငငယ်ကတော်တော်ချုံးမှာပေါ့ပချိုင်နဲ့ပချိုင်နဲ့ဟဲ့လားပချိုင်နဲ့ဖန်နဲ့ချောရန်ချောမှာလေမြင်းမြင်းနာဖြစ်နေနေလို့เออเจอแม่น่ะเพี้ยนนี่เพี้ยนนี่เออเจอแม่น่ะโจ๋อ่ะพ่อโจ๋เจอแม่น่ะเพี้ยนนี่เออเออเออก็นั่นตัวเย็นน่ะอะเป็นเนาะเออเออเออพูดจะพูดกันเลยจริงๆเต็มมาเลยพูดเลยจี้ด่าโหๆรู้เนี่ยจี้ด่าบ่มางาแกติติได้บ่จี้ด่าบ่อกลงติเลยပါပါဘောနော်တမီးလည်းအမလေးတော့ဟာတမီးမငူအောင်နေလားဝင်းလက်တွေ့ရဝမ်းသာမှာအဖွားဒီမှာဝါနင်း
你别让他妈的了，阿比的的，阿比的，不，我啊。共有赌钱，共有赌钱是了。啊。我把我拿回来，你别拿来吧。打，西部西部瓦布布。呀，那你的米，的米了，我来搞到了。阿们奶奶婆，我们奶奶，第一天的阿达谢谢奶，刚木骨头的老奶奶，干钢筋的苦，那婆，他干钢筋的苦。ดีเช่นที่อัตตาเชนเนตัวตะยาตะยาได้ไปนานไงเนก้าวมุกุตุเลยลงไงเนสระแกงก้าวยินตะคู่ตะมีรูปวาตะคู่มาลิไอ้ดอกเอาเจไอ้ดอกอาเงี้ยจะเล่นไม่ชิวใส่แต่จะจะเล่นไม่รู้ที่มาอุลี่อะไรพ่อเอายังชิไอ้ยังก็อยู่ใส่ถ้าแกงก้าวยินตะคู่แกงก้าวเนี่ยบัวตะคู่ไปงาเล่นด้วยชิดเด้อฮู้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 เด้อเนาะอพ่อแหละยังชิอพ่อแหละยังชิอ่ะก้าวเน่ตอนนี้เดี๋ยวชิชิเมตตาเนี่ยคู่เฉิงทีลิเนาะชินตันนี่จ้ะดาก้าวหน่าเลยลิเนาะเมษียาวกว่าเปี่ยวไม่คันได้มาเมษียาเอ้ยมาบ่เมียบ่กวยโหไปแล้วดีๆเปียเนี่ยจะเสร็จมาเปี่ยวไม่คันอินเตอร์วิวเลยจีบอยู่ตะมี้อ่ะเราอ้าจาเนี่ยยังฉิจาโลพะยาพะยาเองอ๋อโอเคโอเคได้ละตะมี้แลหอกมันเลยเปลี่ยนไปรู้สิพวาตัวสุดตองไปมั้ยมหาเมมุนี่พะยาอีมาเลยพะยาอีมาสุดตองไปบาละหอกๆๆอพวากั่นก้องเนอพวากั่นก้องเนนะอพวาใส่แต่จะเสียอยู่พวายังกั่นก้องนะกั่นก้องเนอเมียวตะมี้เดมาอพวาบาอันจ๋าพ่อก็จีบอยู่แล้วมาอ้าจาเนี่ยเมนคลีนี่อายิเว้ยกูบวมหันตะมีฉันน่ะโหเลยใส่ฉันน่ะโหเอาเด้อโหลุกฉันน่ะลงมาโหเอาเด้อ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 อธิกาแล้วบัวที่ MC มาที่อูยะอนุปัญญาที่อพวาเนี่ยเฉยนี่ตัวตัวลาไปอาไปไปตาบ่เนาะအခုလဲမီဒီယာဘာလို့ပါလဲဆိုတော့ဒီမီဒီယာနေတဆင်လူချင်းတဲ့လူတွေဆက်သွယ်ချင်းတဲ့လူတွေကူညီဖေးမချင်းတဲ့လူတွေရှိခဲ့လို့ရှိရင်လဲဆက်သွယ်ပြီးတော့ကူညီဖေးမလို့ရအောင်ဘူကအဲဒါလေးကိုလာရောက်အဖြစ်ပေးရပါဟုတ်ဟုတ်ပြည်သူတွေရဲ့ chief team ရှင်ဟုတ်မာလေးတဘောမဟုတ်လားဟုတ်လားมากกว่าเลี้ยงสงนาตบจะบาเรวีวีบันวีบันเออน้องก็อยากได้เออๆ